ชุดีบารีอักระอุจวามีทางมีมุเนพันขยับบีบารีโกพิจิตรกากูจะเล่าหนึ่งในยุคเก่าเป็นวงการมิชิดอจาวยังทุกยุคเก่าเป็นกรรมเชิงกาจินยาไลบีนับใบมาที่ตอนนี้ชูกากูจะเล่าหนึ่งบารีเวนุก้ายูเอสบีเนปุบังเมลูพยนิจาราบังเกมบีเนมยาวรีมิวเนชุดีบีกูจะเล่าหนึ่งอุเนบารีเวนอาลงลูลูบารีพยองไลจาบีลูมยาวรีมิวมาบีเนลูดอเดวุยาวเชียงโมซีเซนเกเดอุสุรากาบิวบารีโน่เอ้าต้องต้องจบว่า GDP ปารีสนั่นเสียแล้วกันเลยจะเนี่ยกลัวเหรอ USDP เดไอ้เวลาดีขนาดปารีสจีก็เสียว่าปารีสจีสุดแม่ยี่สิยี่ห้ามีประมาณยี่สิบในแม่ปารีสยังดูจังใครในพวกดูปารีสไว้ตะคุบไปสิเดแต่เราสนาในใกล้ดีเดแล้วเราในงานเนี่ยรีวิวบอกเลยคิดได้เสียสิปารีสคิดได้ด้วยแต่เราไอ้ยังดูจังในพวกดูปารีสว่ายุ่งเฉยดีกว่ามาเนี่ยไปบุกสมเด็จเดปารีสเนี่ยสิบันทึกก็สวยบิบีเนี่ยสิปารีสโลลุดีมีอะไรยูดีบีบารีย์อุกฤษอุจวามีฮะมุจิขวาชามุจูลงจังเสสิจุสิยาเดลูสุยากาทบียนจินยาบีนังมาก็มีเชิงกับบารีกูพิจิตรในดาวังอุจวามีกูมันเรียกเจนังกันนี่มันเรียกมิวเรกาเรียยงบุษงยามาลงจงเย่ทุ่งเจทาร์เอ็ดด้วยแต่ในนั้นดีโอบารีดาวินชิดูเรบาอันนักเกลูมีอาเกบาบุอุจวามีเอบารีเวนุดีโลบุปงนาจังยูเอสดีบีบารีฮะมีอุริมิวเนริดาเดคุลงอัดด้วยลามียุคับเวมานายามิลูยูซาจังยาวรีมิวเน USDB บารีโอเกต้าบุกมาชิงกับเบียวบารีแต่ในนาฬิกาบุกยิมมิวเน่ลดดอกกุญแจลงเล็บพี่บารีซีโอเอกังส่งเล็บพี่เดออุดินจอกังกาตุโรสีมาเล่อาลาดูวุ่นยังไม่รู้เบียวบารีและสิบารีเวงอารังโจเน่ตุโรก็ทักกันดูอารังโจฮะแล้วแม้ยุคกับเวม่าบุกยิมดีตาด้วย USDB บารีกูไม่เป็นไม่รู้ยิบุยาเบียวรู้ยาเดลูเล่อุดินจอกังกาเบียวบารีนี่สิบารีเวนุลายาบุบังนากูจูจูเดลูเล่บารีบะโฮเบียวยิสุกินชิดูดาวดานันดาลามิงกับเบียวบารีငငနာတယောက်နေနဲ့သူတို့ပါတီပြတ်သွားတယ်အတွက်သူတို့ယုံကြည်တဲ့ပါတီကိုဝင်တာကျွန်တော်တို့ကကြိုးပမ်းသွားမှာပဲဒီငငနာတယောက်နေသူကလောလောဆယ်ရွှေချခွင့်ရှိတယ်ကျွန်တော်တို့နေနဲ့လည်းတခြားပါတီကိုဝင်မဟုတ်တော့ဆိုရင်လည်းကျွန်တော်တို့ပါတီဝင်တော့ကျွန်တော်တို့ပါတီကိုအပြီးတော့ကျွန်တော်တို့ကကြိုးပမ်းသွားမှာပဲ UDP ပါတီဝင်တွေဘယ်နှမျိုးနယ်ကဝင်နေဘလောက်ဝင်နေဆိုတာအတိအကျမသိရသေးပဲသူတို့အခုလိုပူပေါင်းတာကြောင့်အရင်ထက်အင်အားပိုကောင်းသွားမယ်လို့ဥနန္ဒာလှမြင်ကပြောပါတယ် UDP ပါတီပြတ်ပြီမဲ့သူ့အင်အားစုရှိတာကြောင့်အနိုင်ရှုံးမပြတ်သားတဲ့နေရာမှာဒီလိုပူပေါင်းမှုကြောင့်ရလက်ပြောင်းသွားနိုင်တယ်လို့ဒါမဲ့ရွေးကောက်ပွဲကိုစောင့်ကြည့်အကက်ခတ်နေတဲ့ Ego Death Federator ဦးမျိုးသူကပြောပါတယ်ပါတီကိုဖျက်လိုက်တယ်ဆိုတော့အောက်မှာအင်အားစုကတော့ဂျန်တယ်လေတဲနဲ့ဆောက်တဲ့တိုက်တော်မှာပြိုသွားရင်တဲဘုံကြီးကတော့ဂျန်သေးတာပဲလေအဲ့တော့ခုအဲ့တဲဘုံကရွေ့သွားတာလေချို့ဒါရွေးကောက်ပွဲမှာတိုင်းတာတစ်ခုတီးတော့ရလက်ဒီဘုံမှာဒါလှုပ်ခတ်နိုင်မှုရှိတယ်ပေါ့သူတပြင်းကတော့ဒါပြီမမဲဆန္ဒနယ်တွေမှာတော့ဘာမှမဖြစ်ဘူးပေါ့ဗျာသို့တော့ပြီးခဲ့တဲ့2015ရွေးကောက်ပွဲရာအနိုင်ရပါတီနဲ့သူနဲ့ပြိုင်တဲ့ပါတီကြားထဲမှာမဲစိတ်မပြတ်တဲ့ဟာမျိုးတွေမှာအခုလိုမျိုးနှင်းစီပါတီလိုကြားပါတီတစ်ခုကလည်းနိုင်ငံရေးအင်အားစုတစ်ခုကိုထောင်နှားမဲ့ဝင်ကစားလိုက်တယ်ပေါ့ဗျာရိမ့်လိုက်တယ်ဆိုရင်တော့မဲရဲ့လက်တွေကတမျိုးဖြစ်သွားနိုင်တယ်ပေါ့ပါတီဥက္ကဋ္ဌပိုင်းကော်မတီဟာငွေကြေးချင်းကားတဲ့အသေးစားငွေချေးလုပ်ငန်းတွေလုပ်ကင်နေပြီးအထူးသဖြင့်လုပ်ကင်နေတဲ့ရဲရွာတွေကဒေသခံတွေဟာငွေချေးထားတာကြောင့်သူပါတီဝင်သဘောမျိုးဖြစ်နေတာတွေ့ရတယ်လို့လည်းဦးဝင်းမျိုးသူကပြောပါတယ်ဒီလိုအခြေအနေကြောင့်ပါတီဝင်တွေဟာသူ့စိတ်တိုင်းကြနောက်ကနေမဲထက်ခိုင်းတာမျိုးတွေလုပ်နိုင်ပြီးအနိုင်ရှုံးကိုကစားတာမျိုးတွေလည်းရှိနိုင်တယ်လို့ဦးဝင်းမျိုးသူကသုံးသပ်ပါတယ် UDP ပါတီအနေနဲ့တနင်္လာရီတိုင်းအတွင်းမှာငွေစုငွေချေးလုပ်ငန်းတွေလုပ်ကင်တာမျိုးမရှိဘူးလို့ပါတီတိုင်းတာဝန်ခံဦးခမောင်လက်ကပြောပါတယ်ဒါရဲတော့ကဲကဲရှင်းရှင်းပဲအားလုံးကလေအဲငွေစုငွေချေးလုပ်ငန်းလည်းမလုပ်ဘူးဘာမှကိုမလုပ်တာ UDP ကရွေးကောက်ပွဲပြီးမှပဲလုပ်ငန်းတွေပေါ်ဆောင်ဖို့ဘာကိစ္စတွေပေါ့နော်ဟိုတို့တိုင်းမှာတော့ပြင်ဆင်ကြတာပေါ့ပါတီကလာတဲ့ဟာနဲ့ငွေစုငွေချေးကိစ္စတွေလည်းမရှိဘူးလုပ်ငန်းဆိုရင်ဘာမှကိုမလုပ်ကြသေးဘူးအခြားတိုင်းနဲ့ပြည်နယ်ကိစ္စကိုတော့သူ့အနေနဲ့မသိပဲ UDP ပါတီကဖွဲ့စည်းကြတဲ့က Federal ဆန်ဆန်ကိုတိုင်းကိုပြည်နယ်ကိစ္စတွေကိုကိုတိုင်းဆောင်ရွက်ခွင့်ပေးထားတယ်လို့လည်းဥက္ကမောင်လက်ကပြောပါတယ် UDP ပါတီဘဟုလုပ်မှုဆောင်အဖွဲ့ဝင်တာဝန်ရှိသူတွေကို USDP ပါတီနဲ့လက်တွဲမဲ့ကိစ္စငွေစုငွေချေးလုပ်ငန်းတွေလုပ်ကင်နေတယ်ငွေစုငွေချေးလုပ်ငန်းကနေမဲပေးဖို့ကြိုးကင်နေတယ်ဆိုတဲ့ချွတ်ချွတ်ချက်တွေကိုမင်းမြန်းဖို့ဆက်သွယ်ပေးမဲ့ဆက်သွယ်လို့မရပါဘူး UDP ပါတီဝင်တွေ USDP ဘက်ပြောင်းမယ်ဆိုရင်လည်းဘာမှပြောင်းလဲမှုမရှိနိုင်ဘူးလို့သုံးသက်သူကအရင်ပြန်ကြားရေးဝန်ကြီးဟောင်းလည်းဖြစ်လက်ရှိနိုင်ငံရေးလိလသုံးသက်သူဦးရထွတ်ပါUDP ပါတီကသက်ဆိုင်ရာမြို့နယ်တွေမှာရွေးကောက်ပွဲတစ်ခုရဲ့ရလဒ်ကိုပြောင်းသွားလောက်အောင်ထိအင်အားမကောင်းဘူးလို့ကျွန်တော်ထင်ပါတယ် UDP ပါတီမရှိတော့တဲ့အခါမှာသူ့ထောက်ခံသူပါတီဝင်တွေကသူတို့နှိမ့်သက်တဲ့ပါတီတွေကိုပြောင်းသွားပေမဲ့လည်းသက်ဆိုင်ရာမဲဆန္ဒနယ်ရဲ့ရွေးကောက်ပွဲရလဒ်ကိုတော့အကြီးကျယ်အကျိုးသက်ရောက်မှုမရှိနိုင်ဘူးလို့ထင်တယ် UDP ပါတီဟာ2015တုန်းကလည်းနေရအတော်တော်များများမှာဝင်ပြိုင်ပြီးမဲ့သက်ဆိုင်ရာမဲဆန္ဒနယ်မှာဆယ်ရာခိုင်နှုန်းကျော်တဲ့နေရာမတွေ့ရဘူးလို့ဦးရထွတ်ကပြောပါတယ်NLD ပါတီဘိုးအွန်လိုင်းကော်မတီပြောရေးဆိုခွင့်ရှိသူဒ
เจ้าดามยุ่งยังกันเลยอาลาดูตรงแต่บาริงซาเรกัว UDP ฮะยังขายในมหาเมฆตัวมิวสิเมลูจันโอวาโรตันยาสิบาริงกูรอดูว่าวาระจะดูเรื่องความคิดเด็ดเดี่ยวต่อผู้บังนาวาขึ้นมาจันโอรู้ว่าเราปีดูผู้บิวเรียปาร์ตี้ใช่ปะเนี่ยถ้าจะมีดูเรื่องเท่ากันมุ่งเป้าจันโอว่าอยากดีนี่ละบ้างปีดูมีอาจุกับเท่ากันไม่สูงปาร์ตี้ช่วยเท่ากันมุ่งจันโอรู้ไม่ยากเลยจันโอวิ่งก็ไปยากละก็รอตรงเดียบยังไม่เหมาะผู้จันโอว่าเหนียวเลยไหมยูดีพีปาร์ตี้ดาวน์ชิดูเรียปาร์ตี้วันอีอาเท่าเดิมจอยสิบีลูกดาวกูจะเล่าทางจอยวันยังสิบแปดวันยากทารีUDP ปาร์ตี้ก็เพื่อติดในดาวกูกูจะเล่าเรื่องนี้เนี่ยอายุการวันตัวเมลูปีกันได้ยาบันดงกาอาราพีกูเบียร์ทาร์บาริง UDP ปาร์ตี้ฮะแล้วเขาสั่งอายุกับเบย์แล้วเขาสั่งเนี่ยจะเอาอายุกับเบย์มาวันยังสิบแปดแกบีคุณเขาเนี่ยใส่อายุกับเบย์มาเลยปาร์ตี้วันเอ็นอาร์ดูดีอาเมียซงเนี่ยวันยังสิบแปดโมลูกสั่งทาร์บาริงกันยัง